งาเท่ากูรุ่นนี่อยู่หลายล้านนั่นสังหายสนีนี่มาเลียมอยู่นอกจงลานธรรมะไปมาโดมาต้องเส้นหัดเจียมยาวพระราชินาเดนามทีนี้เสร็จต้องเยี่ยมยาวนี่พิบาร์เอาชิมันนี่จะพิเดอานาปานาตติกรรมฐานโอชิมะความยามาพิบาร์เลยอานาปานาตติกรรมฐานโอชิมะความยาละเว้นลีทวันลีลีเว้นลีทวันลีรากูชิมัดเดอลุทศอกุตินลาเรปิญญาเยมาเว้นลีทวันลีลีเว้นลีทวันลีเดอไปงาตไปเว้นลุทวันลุที่ตัวใดที่ตัวใดที่นี่เดพุทธปะอายุงูที่เจกเลียที่นี่เดอลุกาตไปวินิจฉัยนี่ละกะอยู่เป็นขันธ์อีอลุอยู่เป็นขันธ์กะศีลีด้วยตุหาตุลีโกวินอองลุอะเรวินตวาเรลีโกถั่วอองเลลุอะเรเอรี่โลลุนี่เรอไปหมาเลเวติติชาจาญาณหึ่งชินล้วยตบาวะตยาโกสิ้นซาดีวินลีถั่วลีอลุโกอมิวนไดกะจุดเตอเฉิงาสะล้วยกะนี่อะทิวินลีถั่วลีอลุโกลงเนยาเอรี่วินลีถั่วลีลีวินญินถั่วชินอะเจ้ามาบาเนย่อเนรุงอานาปานะตติกัมมะทังโกชุหมะปัวมะยะดออคาวินลีถั่วลีโกชุหมะไคเนโซบิรอชุหมะยะราชุ่มัดดอบาเพียรุงเอรีวินลีถั่วลีโอเววินอองอาศัยปิรอชูต้วนถั่วอองอาศัยปิรอชูทุ่งเอรีโลอลุลุ่งเนราโหอานาปานตติกรรมฐานอลุลุ่งเตโลมาอยู่เนราเอราหาอยู่เปขันธานามะขันธารูอิตปาวะโหปะปะปาลาป้ายป้ายชาชาไม่ติไม่เหมือนจริงจอกไอ้นี่อะผิดกะขึ้นนี่ล่ะน่าเลยอ่ะแม้อัจฉะก็บาเลยวินลีถั่วลีโกปาลีหลุขอเลยอัตตาตอปัตตาตอวินลีถั่วลีดีกายะติงขารอดีกายะขอเลยยุบะขันธาจีอิอลุบาอลุตุชินเยอลุชินเยอลุโกอยู่เวขันธาเยตุหะตุลงเนราเอรอกุตมทานลงว่าโกก็บาลงนะวนပြီးတော့อาศัยပြီးတော့ชูเรอลุโกลงเนราเอรินะคุกวยไปอ่องสินซาอมิวนไดกะจุจุจินมวยลาไปสรแล้วเนกะเลยอ่ะบาลงอ่ะนุชูเรชูทุอยู่ตวนลงเนรมะล่ะเอริปะแลกะเลนี่เนกะเลเลียอะแทชูเนราอํามันเบသောသောသူဟာဝင်တဲ့ဝင်အောင်ထွက်တဲ့ထွက်အောင်သူစိတ်ကကမ္မထမ်းဆရာအားထုတ်သလိုအားထုတ်လာအေးအဲ့ဒီအချက်ကိုနားလဲအောင်စဉ်းစားဘာမှအားမဆိုင်ဖဲနဲ့သူဟာသူဘာလုပ်နေတော့ဝင်နေထွက်နေတာဟုတ်ကဲ့လားအဲ့ဒီဝင်နေထွက်နေတာဟာဘာလဲတော့သဘာဝတရားဟုတ်ကဲ့လားကိုကိုရိုင်ညာအိတ်နေတယ်အိတ်နေတဲ့အခါလဲပဲဒီလေးလေးကဘာလုပ်နေတာတော့ဝင်နေထွက်နေရဲ့အဲ့ဓာရီဟာဘာတဲ့တော့ယူပဲခန္ဓာသည်သူရှင်ရေးအတွက်လေကိုသူဟာသူသွင်းလိုက်ထုတ်လိုက်ဆိုရဲအလုတ်ကိုလုံနေရတယ်ဆိုတာကိုပိုင်ပိုင်ချာချာပြက်ပြက်သားသားညံနှင့်ရှင်၍ဆင်ကျင်တတ်အောင်ဒီပညာကိုသင်ယူရတယ်ဟုတ်ကဲ့လားဒါဘုသူရဲ့အလုတ်တော့ယူပဲခန္ဓာကြီးအလုတ်ယူပသင်္ခါရเอ้ยไอ้นี่กายะติงคาระอยู่เป็ดขันธ์นี้ติงคาระกูว่าขอลงရှင်เยอลุไอ้นี่ရှင်เยอลุติเหมี่ยวๆสว่าชื่อแท้ก็กูบาอลุตรงวินลีถั่วลีอลุถูกกะล่ะถ้าหาตู้อไปในตุกันดะเป็ดขันธ์ดุอยู่เป็ดขันธ์นี้อไปกันดะไอ้นี่ลีลีวินตัวไรวินตัวไรหนาทีเปียกูบาอลุตรงถี่ตัวเลยวินတော့แลถี่เดถั่วတော့แลถี่เดถี่ไรถี่ไรပါပေါ်လာတော့ခံစားမှုဝေဒနာထိတိုင်းထိတိုင်းပါပေါ်လာတော့ခံစားမှုဝေဒနာ
အဲ့ဒီဝေဒနာလေးခံစားမှုလေးပေါ်လာတော့ပေါ်လာနေတာဟာအမြဲမပြတ်ဒီခံစားမှုလေးကသူ့တဘာဝတိုင်းသူပေါ်နေတာပေါ်နေတော့လည်းပဲလူတို့ရဲ့စိတ်ကဒီခံစားမှုလေးဖြစ်ပေါ်နေမှန်ကိုမသိပါဟုတ်ကဲ့လားမသိတဲ့သဘောကိုနားလည်အောင်စဉ်းစားခံစားမှုလေးဟာမပေါ်ဘူးလားပေါ်တယ်ပေါ်နေတော့လည်းပဲအဲ့ဒီခံစားမှုကိုသိသလားမသိဘူးမသိတဲ့သဘောကြီးအမြဲတမ်းပါလုံနေတာနော်ဖုံလွန်နေတဲ့အဟုတ်ရှိနေတဲ့သဘာဝကြီးအဟုတ်ရှိနေတော့ညာလည်းရှိမှမသိဘူးရှိမှမသိလုံမှမသိတဲ့သဘာဝကိုဘာခေါ်တော့အဝိဇ္ဇာလူဟာဘာနဲ့နေတာတုန်းအဝိဇ္ဇာနဲ့နေတာအဲ့ဒီအချက်ကိုမြင်မှအဝိဇ္ဇာနဲ့နေတဲ့လူမှန်သိရကိုကဘာနဲ့နေတာတုန်းအဝိဇ္ဇာနဲ့နေရတာတဘာဝတရားတွေအလုံးလုံးနေတာကိုမသိဘူးဟုတ်ကဲ့လားအဲ့တော့အခုဘာလုပ်ခိုင်းတာတုန်းတဘာဝတရားတွေအဟုတ်အလုံးလုံးနေတာကိုသိအောင်လုပ်ဘာလုပ်ခိုင်းတာတုန်းတဘာဝတရားတွေအဟုတ်အလုံးလုံးနေတာကိုသိအောင်လုပ်သိအောင်လုပ်ဆိုတာဘာလုပ်ခိုင်းတာတုန်းမသိတော့အဝိဇ္ဇာကိုဖယ်ဘာကိုဖယ်ခိုင်းတာတုန်းမသိရောအဝိဇ္ဇာကိုဖယ်ဟုတ်ကဲ့လားအဲဒီအလုအနာပါနတတိကမ္မထာရဲ့အလုဟုတ်ကဲ့လားအဲဒီတော့ဝင်တိုင်းသိထွက်တိုင်းသိရင်ဝင်တိုင်းထွက်တိုင်းဘာဖြစ်နေရုံဝိဇ္ဇာဉာဏ်ဖြစ်တဲ့ဘာကိုပယ်တော့အဝိဇ္ဇာကိုပယ်တယ်ဟုတ်ကဲ့လားသိတိုင်းသိတိုင်းဘာကိုပယ်တော့ဝိဇ္ဇာကိုပယ်တယ်ဟုတ်ကဲ့လားအဲ့ဒီအဝိဇ္ဇာကိုပယ်နိုင်တဲ့စွမ်းအားဘာလို့ရမှာလဲကြီးသေးတဲ့ကြီးလာရမယ်အမြဲတမ်းဝိဇ္ဇာညာရှိနေရမယ်မရှိရင်ဘယ်သူကလွှမ်းမိုးမှာလဲအဝိဇ္ဇာလွှမ်းမိုးမယ်အဝိဇ္ဇာလွှမ်းမိုးရင်ဒီငါဆိုတဲ့အစွဲကအဝိဇ္ဇာနဲ့တွဲ၍အုပ်ဆိုးနေဟုတ်ကဲ့လားငါဆိုတဲ့အစွဲကဘယ်သူနဲ့တွဲအုပ်ဆိုးတာလဲအဝိဇ္ဇာနဲ့တွဲအုပ်ဆိုးနေတာအဲ့ဒီအုပ်ဆိုးနေတဲ့အဝိဇ္ဇာနဲ့ငါဆိုတဲ့အစွဲကိုဖယ်နိုင်ရဖယ်နိုင်ကြောင်းအတွက်အခုဘာအလုပ်လုပ်တော့အာနာပါနတတိကမ္မထံကိုအလုပ်လုပ်ရတယ်တတိဆိုတာဘာလဲတော့သိခြင်းအောက်မေ့ဆင်ញင်ခြင်းဟုတ်ကဲ့အောက်မေ့ဆင်ញင်ခြင်းစွမ်းအားတက်လာမှအဝိဇ္ဇာကလျှော့မယ်ဟုတ်ကဲ့လားအဲ့တော့အဲ့ဒီလိုသဘာဝတရားတွေကိုပိုင်းပိုင်းခြားခြားသိနာလည်လာပြီးရင်ဒီအာထုံနေသောကမ္မထံတရားဤအတိတ်ွယ်ကိုသိလာမယ်တဲ့ဟုတ်ကဲ့လားအဲ့တော့ကျွန်တော်တို့တွေတဲ့ဒီအခြေခံတရားများကိုနှလုံးသွင်းဆင်ញင်ပြီးတော့ဒီကမ္မထံတရားဟာတဲ့အဝိဇ္ဇာကိုပယ်နိုင်ဖို့ဝိဇ္ဇာအားကောင်းဖို့တတိအားဝိရိယအားနဲ့ကြိုးစားပြီးပွားများနေခြင်းဖြစ်ပါれဒါကြောင့်မို့လို့ကျွန်တော်တို့တရားတရားထက်တဲ့တဏ္ဍာနဲ့เนาะတတိအားကောင်းကောင်းဝိရိယအားကောင်းကောင်းနဲ့ရှုမှတ်ကြပွားများကြပါအောင်ဆို